Yata nupa wado yakha Neva datendi bidana Yanyiziwa nuyozando Radindiwa madandido Medado paridoi Tago shinzo anubo yao Jangan katando balu daye zato nana bawado di Macau langan jago Shinto go ninya mabye yupatre se dotu di Tukhan tupati dodosa Papang kesi napatati Ewa madi gunu bedang Paridang dang panamahe Chanda zwa ikyo jin Ikne zin le ikma sumya Mamye machin sato Ajo gomya shito jao O Duragam Abauno Ngadu Yusu Puzo Java Gongzo Karaniya Madha Kutalina Yanda Tandam Padha Abitamesa Tago Uzusa Tuzusa Tuwaso Sata Mudu Anadimani Ajo Siwa Lola Yui Laima Juan Jendo Amyuganda Amyuganda Midodi Nyinda Ijando Niva Igondo Ayom Yuga Yahugeto Meda Puamugo Buten Babi Todo Meda Pualo Dudi Tazaimama Swanai Aum Puamya Ababi Kosei Nava Yoda Pyamadi Alon Yo Pyam Tu Piti Soma Luedu Turawai Zagago Nagan Luedu Pipi Ko No Nalo De Muiga Ko Go Atinji Majin Manale Matate Mavi Tandauda Gosa Tubarosa Abake Sosa Tanla Huga Hoti Tandinari Yosa Nipa Gosa Abagabo Kule Dwa Nanu Keiko Sadao Zaya Nizaya Yaya Dudwin Shita Pien Shita Myapien Din Din Yao Ye Luedu Piti Ko Wanda Kadwa Lue Lindagu Popa Zwa Ada Muinandu Le Piti Aboba Hida Kiza Nepa Naindalau Jinto Din Saitwa Rai Koba Nitaketo Piti Tobien Amaga Miasi Nana Sando Inari Ngawago Tendindu Tinye Yinjandu Nyamjin Nyamjin Chinche Naindu Lepjini Ko Ninsa Sato Tu Alondu Aponai Tueta Yui Mani Tembe Nasa Koda Masari Kensi Shina Winyu Pari Upa Wariyo Tukhi Nowa Kimi no Hondo Tabadada Bawondo Tuki Dada Shishido Pinya Shiro Geye Ato Magamu Mandamya Dimwaliga Asa Padakumya Mabu Lopa Zigole Nadawa Alondo Di Kosinavya Piyangwa Yui Chanda Java Zidri Piyangingwa Chanda Zwa Nina Java Zigondri Yegesi Panabu Dati Tatawa Tawarawa Nawatida Tigawa Yewa Manda Misima Rataka Nuga Tula Twata Wenda Adashuni Jado Tatawa Mandamya Jawon Jawyon Thailand Jado Yahana Mafija Tito Tatawa Mya Majao Mayon Tinye Nye Dajato Yahana Madimya Jimya Kanago Shiliyato Tatawa Kanago Jimato Tatawa Mashimado Majimati Ale Ala Jajato Tatawa Kanago Sufyoto Tatawa Abhin Nauzo Anumyu Damya Dine Gondo Tatawa Rui Abawe Tatawa Alondo Di Piyamashi Chanda Bagadi Shijavazi Deitawa Yewa Adaita Yewa Dure Watandi Awi Dure Buddhawa Tamba Wadiwa
သဗ္ဗတတ္တဘဝန္တုဒုက္ခိတတ္တမျက်စိဖြင့်မြင်နိုင်သောမြင်ဘူးသောတတ္တဝါမမြင်နိုင်သောမမြင်ဘူးသောတတ္တဝါအကျွန်ုပ်အဝေးမှရှိနေသောအနီးမှရှိနေသောမနီးမဝေးမှရှိနေသောတတ္တဝါများနောင်ဘဝမဖြစ်ရတော်မူယဟန္တာသသောသူတော်ကောင်းတို့သည်၎င်းနောင်ဘဝဖြစ်ကြအောင်မည်ဘုရုဇဉ်တိခါသာသောတတဝါအလုံးတို့သည်၎င်းဘေးရန်ကင်းကွာချမ်းသာကြပါစေကုန်သတည်းနာပရောပရံနိကုတ်ပေထနာတိမင်းကြီးထကထာစီနာကိဉ္စီဗျာရောဒနာပရိဃတိညနေညမြညာသာဒုက္ခမစ္စေယတယောက်ယောက်ကတယောက်ယောက်ကိုတရိစ္ဆန်တကောင်ကတရိစ္ဆန်တကောင်ကိုဘလို့အကြောင်းကြောင့်များဘယ်နေရာမှာမဆိုစင်းလေကောက်ကြည့်မကောင်းကြံခြင်းမာမာနထောင်လွှားကမထီမဲ့မြင်မပြူကြပါသေးလေကိုနှုတ်တို့ဖြင့်စောကပုတ်ခတ်ခြင်းဒေါသအာဃာတဖြင့်အချင်းချင်းသူတစ်ပါးဒုက္ခရောက်သည်ကိုအလိုမရှိကြပါစေကုန်နှင့်မာတာယထာနိယဗုဒ္ဓမာယုတာဧကဗုဒ္ဓမနုရခေဧဝံပိသဗ္ဗဗုဒေတုမာနတံဘာဝယေအပရိမာဏံတူရီသောတာရှိသောမိခင်သည်မိမိသားအဘောဘီယံမကြရအောင်အတပိကစောက်ရှောက်တကဲ့သို့အကျိုးကျေးဇူးအနန္တများပြားလာသောမေတ္တာစိတ်ကိုတတ္တဝါအလုံးတို့အပေါ်တွင်ဖြန့်ကျက်နေနိုင်ကြပါစေမေတ္တင်္စသဗ္ဗလောကသမိန်မာနတံဘာဝယေအပရိမာဏံဩဒံအတောသတိရိယေသအတံဘာတံအာဝေရမတ္တပတ္တံအထဘဝအရူပဗြဟ္မာဘုံတိုင်အောင်အောက်အဝေးစီအပေဘုံတိုင်အောင်အလဲအလတ်လူဘုံနတ်ပြည်6ထပ်ရူပဗြဟ္မာဘုံအပါဝင်နေရာမလက်အကျိုးအနန္တများပြားလာသောအတိုင်းအစပမာဏမရွေတွက်နိုင်သောမေတ္တာစိတ်ကိုပွားများနိုင်ကြပါစေအပိုင်းခြားလောကင်းကျင့်မြောင်ခြင်းမရှိကိုယ်တွင်ပေးရန်လည်းမရှိပြင်ပရန်သူလည်းမရှိပဲအေးချမ်းစွာနေနိုင်ကြပါစေတည်းဒိဋ္ဌံသရဏိသိန်တော်ဝါတရားနောယာဝတတဝိဒမိတောဣတံတတိအဋိဋ္ဌေယဗျမမိတံဝိဟာရမိဒမာဟုရက်နေစဉ်လမ်းလျှောက်နေစဉ်ထိုင်နေစဉ်ခန္ဓာကိုယ်လင်းလျောက်နေစဉ်ဘယ်ချိန်မှမစိုးစိတ်ပြန်လွင်မှုကင်းကြည်လင်ရွှင်ပြစွာဖြင့်မေတ္တာစိတ်နှင့်ရှင်သောတတိကိုထားနိုင်ကြပါစေထိုကဲ့သို့မေတ္တာစိတ်ဖြတ်ကြံကနေခြင်းကိုပင်မြင်းမြတ်သောဗြဟ္မာကြီးတို့ဤနေထိုင်ခြင်းဗြဟ္မဝိဟာရဟူ၍ရှင်းပညာရှိအပေါင်းတို့ဆိုခဲ့ကြပေပြီဒိဋ္ဌိသအနုပကမ္မသီလဝါဒတနေနသမန္တောကာမေတုဝိနယကေတံနာဟိသာတုကဗတိယပုဏ္ဏရေတိမေတ္တာသုတ်တံနေဋ္ဌိတံအမြဲမပြတ်မေတ္တာကမ္မထံစီပြန်ပွားများလေရှိသူသည်အယူလွယ်မှာဖောက်ပြန်သောဘဝသို့မရောက်နိုင်တော့ပဲလောကုတ္တရာသီလများနှင့်ပြည့်စုံပြီးမဉ္ဇဉ်ဘုံဉာဏ်များကိုပင်မျက်မှောက်ပြုရတတ်သည်တရှိတမဲ့ဝိတုအာယုံကာမဂုဏ်၅ပါးတို့၌မမောတွေ့တာမှုများကင်းကွာကနောင်တပံပဋိသန္ဓေတည်နေရခြင်းဇာတိဒုက္ခကိုပင်မခံစားရတော့ပေမေတ္တာသုတ်တံမေတ္တာသုတ်တော်ကိုမြမပြန်အဓိပ္ပာယ်ရွတ်ဆိုပူဇော်ခြင်းသည်နေဋ္ဌိတံပြီးဆုံးခြင်းသို့ရောက်ပါပြီတကားသာဓုသာဓုသာဓု